ሰኒ ዕላማ ሓይሳም ወሓይሳት መተቅብለት ተለፍዝዮን ኤረትርያ ምን እሊ እንዳ አትሌኮ እግል ዮም 21 ኖቨምበር ሰነት 2021 ዱሉይ ለህለ አክባር ክሰልፍ አርእስ አክባር። ዮም ዲብ መራክዝ ክልኩል እብ አጋ ፍሑሳት ላቦራቶሪ 19 መዋጥኒን ኮሮና ቫይረስ ክምሰል ረክበዮም ተአከደ። እት ካርጅ ለነብሮ ኤረትርይን እብ ሰበብ እስትሽሃድ ገዳይም ምሕርበት በራምጅ ፊቃዶ ወደው። እት ምዴርየት ፈሮ ተእሂል እግል ቴበት ንህብ ተህየባ። እት አፍጋኒስታን ሓለት አጀኒት ዲብ ለትኬለመ ተየልል ክምሰል ህሌት ሸርሐ። ሕኩመት ቻይና ምስል ሊትዌንያ ለጸንሐት ለዕላቀት እብ ሰበብ ታይዋን ክምሰል ትትሐምረግ አከደት። ሩስያ ወጃፓን ዲብ ወራት ብናእ እድንያይ መርከዝ ፈዳእ ሕበር ክምሰል ሸቅዋ አከደያ። ምን አርእስ አክባር ዲብ ተፋሲሉ። ዮም ዲብ መራክዝ ክልኩል ወመራክዝ ፈሐስ አቃሊም ምግብ ወግብለት እብ አጋ ፍሑሳት ላቦራቶሪ 19 መዋጥኒን ኮሮና ቫይረስ ክምሰል ረክበዮም ተአከደ። ህቶም 13 ምን አቅሊም ምግብ በህለት ሐምስ ምን መራክዝ ክልኩል ወሰማን ምን መራክዝ ፍሑስ ዲብ ገብኦ፣ ክልኦት ምን ቲራቮሎ፣ ኦር ኦሮት ህዬ ምን አርበዕተ አስመረ፣ ማይ ተመናይ፣ ገጀረት፣ ሰምበል፣ ፐራዱባ ወሕምብርቲ እተ ክምሰልሁመ፣ ስስ ምን መርከዝ ፍሑስ መንደፈራ አቅሊም ግብለት ቶም። እብ አሳስ እሊ፣ ዐደድለ ኮሮና ቫይረስ ለረክበዮም መዋጥኒን አስክ እለ ዮም 7175 ባጽሕ ሀላ። 6962 ምኖም እንደ ሐየው ለሳርሐው፣ 54 ለትወፈው፣ 159 ህዬ አስክ እለ ሐን መራዐየት ዓፍየት ለህለው ቶም። ውዛረት ዓፍየት 21 ኖቨምበር ሰነት 2021። እት ለትፈናተ መዳይን ወድወል እስካንድናቭያ፣ ሩስያ ወአሜሪካ ለነብሮ ኤረትርይን እብ ሰበብ እስትሽሃድ ገዳይም ምሕርበት፣ ስክርቴር ጀብሀት ሸዕብየት እግል ዲሞቅራጥየት ወዐዳለት አሰይድ አልአሚን መሐመድ ስዒድ ወብርጋደር ጀነራል ነጋሽ ተስፋጽዮን በራምጅ ፊቃዶ ወደው። ዲብ ስቶክሆልም ስዊድን እተ ገብአት ምሴት ፊቃዶ፣ መስኡል ቀድያት ተንፊዝየት ሰፋረት ኤረትርያ ዲብ ድወል እስካንድናቭያ አሰይድ ዮናስ ማና እተ ለአስመዐያ ከሊመት፣ አማነት ሹሀዳ አትመሞት፣ ሕፍዘት ታሪኮም ወሓለፎቱ ዲብ አጅያል መስኡልየት ክል መዋጥን ክምሰልቱ አትፋቀደ። ተርጀመት ዝክረት ምሕርበት፣ ዶር ሸዐብ እብ ዓመት፣ ዶር ሸባብ ወመሻረከቶም ህዬ እብ ፍንቲት እግል ሊዚድ፣ ገለድነ ለነሐድስ እተ መናሰበት ቱ ለቤለ መስኡል ሽኡን ጃልየት ወሸዐብ አሰይድ ሲራክ ባህልቢ እብ ጀህቱ፣ ሹሀዳና ለአንበተው ትልም ዲብ ካቲማሁ እግል ልብጻሕ፣ ሸባብ ፈህሞም እንደ ወቀለው ወመትነዛሞም እንደ አደቀበው፣ ዲብ ሰርገላ መርሐለት ለአጠልቡ መሃም እግል ልክደሞ ክምሰል ወጅብ ሸርሐ። እተ ዓደት፣ ታሪክ ሐጪር ወዶር ሹሀዳእ ምሕርበት ወዝክርያት ሙሽተርከት እብ ክቱብ ወአፍት ቀደመ። ኤረትርይን ስካን መዳይን ዮቶበሪ፣ ኡፕሳላ፣ ኡሜዮ፣ አረብሩ፣ ኦቪክ፣ ያቭሌ፣ ክምሰልሁመ አልምሁልት፣ ሸልፍትዮ፣ ዮንሾፒንግ ወሙታላ፣ ፊለን፣ ኦስሎ፣ ስታንቫንገር፣ በርገን ወስቶክሆልም ክእነ ለትመስል ወኮፐንሃገን ክእነ ለትመስል ፊቃዶ ክምሰል ወደው ለበጽሐተነ ሐብሬ እብ ተውሳክ ተፍህም። ሰፋረት ኤረትርያ ዲብ ፈደሬሽን ሩስያ ዲበ ለነዘመታ ወምን ቃብል ለገብአት ፊቃዶ ዲብ ሞስኮ ወመዳይን ሩስያ ብዕዳት ለህለው ኤረትርይን ደረሳ ክምሰል ሻረከው እተ ተአመረ። ህቶም እብ እስትሽሃድ ናይለ ምሕርበት ሐዘኖም እንደ ሸርሐው፣ እማነቶም ወእማነት ኩሎም ፍራስ ሹሀዳ እግል አትመሞት መዳላዮም አከደው። እት ሚኔሶታ አሜሪካ ለነብሮ መዋጥኒንመ በራምጅ ፊቃዶ እንደ ነዘመው ሹሀዳሆም እብ ሐበን ዘከረው። እት ምዴርየት ናቅፋ ፈሀም መጅተማዕ እንደ ዐባ ዐዋዲ ዴራይ እግል ልትሸነክ ገብእ ለሀላ አትፋዝዖት ዓፍየት ላልትሐመድ ፍገሪት ትትረከብ ምኑ ክምሰል ህሌት ተአመረ። ለወራታት ወሄራሩ እግል ልትቀየም ዲበ ገብአት ህድግ መስኡል ውሕደት ከደማት እጅትማዕየት አሰይድ ተስፋይ እዮብ ዲበ ሐልፈያ ስስ ሰነት ቅያስ ሞት እማት ወዓሉቅ፣ ህዳይ ንእሽ ወክሽቦ አዋልድ ዲብ ነቅስ ክምሰል መጽአ እንዴ ሐበራ፣ ሰብ ምህነት ዓፍየት ወልጃን ዓፍየት ለወደወ ካድም ሐመዳ። አሰይድ ተስፋይ እንዴ አትላ፣ ዛህረት ዐዋዲ ዴራይ ትትርኤ ሰበት ህሌት፣ እግል ልትከረዕ ጸገም ትሩድ ክምሰል ለአትሐዘ አፍሀማ። መስኡል ውሕደት ዓፍየት ወሊድ አሰይድ ኤፍሬም ዝብኣይ እብ ጀህቱ፣ ፈሀም መዋጥኒን ዓበዮት ዲብ አምጽኦት ተቅዪር ጠቢዐት ወአከዶት ደሐን እማት ወዓሉቅ ምህም ሰበት ቱ፣ ለወራት እበ ትነዘመት ገበይ እግል ተአተላላ ትፋቀደ። ሙዲር ምዴርየት ናቅፋ አሰይድ ያዕቆብ እድሪስ እብ ጀህቱ፣ ዲብ ደሐን እም ወጅናሃ ለትሰጀለት ዐውቴ፣ ፍረ ናይላ ዲብ ልትወቀል መጽእ ለሀላ ፈሀም መጅተማዕ ክምሰልቱ ዲብ ሸሬሕ፣ ደጉስ እግል ኢልሳድፍ እበ ትወቀለት እግል ለአተላሌ ክምሰል ቡ ሐበረ። ሙሽተሪከት እብ እንክሮም ህዬ፣ እግል አድመኖት ዓፍየት መዋጥኒን ገብእ ለሀለ ሽቅል ዲብ ለሐምዶ፣ ዲብ ወክድ ወሊድ ዐመልየት ለተአትሐዝየን እማት አስክ አፍዐበት ወከረን ክምሰል ገይሰ ገብእ ሰበት ሀላ፣ ዲብ እስብዳልየት ናቅፋ ለሀላ ሕዳን ወመሐገዝ ሰብ ምህነት ሐል እግል ልትባሰር እግሉ ትፋነው። እት ምዴርየት ፎሮ፣ እብ መዓወነት ውዛረት ሐርስ ወኮንፈደራልየት ሸቃለ ኤረትርያ እግል 20 ቴበት ንህብ ምን ናይ ለመድ ቀፎ፣ ዲብ ጥዉር እንደ ተዐደው መናበረቶም እግል ለአስኑ ለሰድዮም ተእሂል ተህየበ። ለደርሰው ምን ኩለን እዳራት ደዋይሕ ለመጸው ዲብ ገብኦ፣ ክል ምኖም ክልኦት ቀፎ ወአላት ሽንከል መዓር ክምሰል ተህየበው ወኪል ኤሪና ምነ አካን ሐበረ። እተ መናሰበት ተውዜዕ ወኪል ፈሬዕ ውዛረት ሐርስ ዲበ ምዴርየት አሰይድ አስመሮም ሽመንዲ እተ ለአስመዐ ከሊመት፣ ለደርሰው ለከስበዉ አምር ዲብ ፍዕል እግል ልሽቀው እቡ ዲብ ለአፍህም፣ መንፈዐት መትከምካም እንደ ፈሀመው፣ ከመሕበር እንደ አቀየመው ሽቅሎም እግል ለዐውቶ ትፋነ። ለቴበት ንህብ እብ ጀህቶም፣ ቀደም እላ እብ አግቡይ ለመድ ወድዉ ለዐለው ወራታት ተዐብ ለቡ ወእተዩመ ሑድ ክምሰል ዐለ እንደ ሐበረው፣ እብ ኩሉ ለእሉ ከስበው አምር እተዮም እግል ለአበርክቶ እግል ልክደሞ ክምሰልቱ አከደው። እት አቅሊም ግብለት ምዴርያት መንደፈራ ወማይምኔ፣ 271 ሸባብ እብ ለትፈናተ ምህናት ተእሂል ነስአው። ለዲብ ምዴርየት መንደፈራ እግል 154 አዋልድ ላልትረከበ እቶም፣ 246 ሸባብ እግል ዝያድ ሰለስ ወሬሕ ለተሀየበ ተእሂል፣ ጀላል ጨገር ላልትሐረክ ወሳብት ወራታት ተስዊር፣ ቴክኖሎጂ ኮምፒተር ወቲድ ድሽ ክምሰልሁመ መዲድ ከህረበት ለሸምል ክምሰል ዐለ ተአመረ። እት ዮም 15 ኖቨምበር እተ ገብአት ዓደት መድሐራት፣ መስኡል መሕበር ሸባብ ወደረሰ ኤረትርያ አቅሊም ግብለት ሻብ ግርማይ ገብሩ እተ ለአስመዐ ከሊመት፣ እበ ምህናት ዲብ ሽቅል እንደ ትፈረረው መናበረት ሰኔት ሳይሮ ለህለው ሸባብ ባዝሖ ክምሰል ህለው፣ ለተእሂል ነስአው አንፋር ለእግሉ ረክበው ደርስ ዲብ ሽቅል እግል ልጠውሩ ወዲብ መንበሮሆም ተቅይር እግል ለአምጽኦ እቡ እብ መትሰባል እግል ልክደሞ ትፋነዮም። እምበል እሊማ ዲብ ምዴርየት ማይ ምነ እግል 25 ሸባባት እዳረት ለአከስስ ተእሂል ተህየበ። አህምየት ናይለ ተእሂል ለሸርሐ ሙዲር ምዴርየት ማይ ምነ ሌተናል ኮሎኔል አብርሃም ሀይሌ፣ ክእነ ለመስል ድሩስ ዝያድ እግል ልትከደም እቱ ትፋነ። ከሓይሳም ወሓይሳት መተቅብለት ሐቆለ መዐደይት እብ አክባር ካርጅ። አፍጋኒስታን 20 ሰነት ለአተላላ መተአታታይ ቅዋት ካርጅ ለሰበበዩ መሻክል አምን ዐስከርየት ዝያድ 10 ሚልዮን ለገብኦ አጀኒት ራድኢት ሻፍገት ልታከው ክምሰል ህለው ተቃሪር ሐበረ። ምነ አጀኒት ለ3.2 ሚልዮን ጊመት ፈለል ተህንጦጥል እቶም ክምሰል ህሌት ለአከደ ተቃሪር፣ ምን መጅተማዕ ዐለም ሰዳይት ሻፍገት ሐቆ ኢረክበው፣ ዲብ አፍጋኒስታን መሻክል ትሩድ እግል ልጅረ ክምሰል ቀድር ሐዘረው። እትለን 20 ሰነት እብ ሰበብ ላዋሽ እደይ ቅዋት ካርጅ ዝያድ 33 አልፍ አጀኒት አፍጋኒስታን ክምሰል ቀተለው ወመስከነው እኩድ ሀላ። ለፊራሮ ካርጅ ዲብ ግርበትለ ሐልፋ ወርሕ ኦጎስት ምንመ አክተመት፣ ሽንርባ ላኪን ስኒን ብዙሕ እግል ተአተላሌ ክምሰል ቀድር ሓለት አፍጋኒስታን ምን ቅሩብ ላደሉ ጀሃት ለሐብሮ። እትሊ አሜሪካ ዝያድ 2.3 ትሪልዮን ዶላር ለአብዴት እቱ ሐምላት፣ ሐድ 8000 ዐሳክር አሜሪካ ወሰብ ሽርከታ ላተን ድወል፣ ዝያድ 66000 ዐስከሪ ወፖሊስ አፍጋኒስታን፣ ሐድ 50000 ሰብ ደሐን አፍጋን ወዝያድ 51000 ስሉሓም ጣሊባን ክምሰል ከምደው ለልትዘከር ቱ። ሕኩመት ቻይና ዐዳ ምስል ሊትዌንያ ለጸንሐት እግላ ደረጀት ወካለት ዲፕሎማስየት ክምሰል አንቀሰታ ዮም 21 ኖቨምበር አተመረት። ሕኩመት ቻይና እለ ምስዳር እላ ለነስአት፣ ሕኩመት ሊትዌንያ ጀዚረት ታይዋን ዲብ ዐዳ ሰፋረታ እግል ትፍታሕ ሐቆ ለሰምሐት እግላ ክምሰልቱ ተአመረ። ውዛረት ካርጅየት ቻይና ዲበ አፍገረቱ ሸሬሕ፣ ሕኩመት ሊትዌንያ ለነስአተ ምስዳር፣ ስያደት ቻይና ለትከይድ ክምሰልተ እንደ ሐበረት፣ ሊትዌንያ እብ ዕላቀት እድንያይ ቃኑን እግል ቲጊስ ላኬት። ቻይና ምስለ ክፋላ ክምሰልተ ለተዐልበ ጀዚረት ታይዋን ለገብአ እድንያይ ዕላቃት ትትቃወሙ ክምሰል ጸንሐት ለልትአመር ቱ። ሩስያ ወጃፓን ዲብ ወራታት ብናእ እድንያይ መርከዝ ፈዳእ ሕበር እግል ልሽቀያ ክምሰልቱ አትአመረያ። እብ አሳስለ ሐብሬ፣ ኦሮት ምን ሩስያ ወክልኦት ምን ናይ ጃፓን ሰብ መቅደረት ፈዳእ ዲብ ሄለል ናይለ መጽአነ ለሀላ ወሬሕ ዲሰምበር እተ መርከዝ እግል ሊጊሶ ክምሰልቱ ለከበር እብ ተውሳክ ለአፍህም። ሀደፍላ ሽቅል ሕበር ዲበ መርከዝ ዐፍሽ እግል ለአብጽሖ ወተጠውራቱ እግል ልታብዖ ክምሰልቱ ለልትሀደግ ሀላ። ምናተ፣ እሎም ሰብ መቅደረት ፈዳእ ዲበ ምን ምድር ሐድ 400 ኪሎ ሜትር ራይም ለሀላ መርከዝ ከም ክምሰል ከልኦ እስክ እላ እምር ህሌት አለቡ። አሜሪካ ወሩስያ ለብእተን ድወል ቀደም እላ እተ መርከዝ ሰብ መቅደረት ፈዳእ ክምሰል ነድአያ ለልትፈቀድ ቱ። ወራታት ብናእ ናይለ ዝያድ 100 ቢልዮን ዶላር ለነስአ መሽሩዕ ምነ ወጅቡ ወቅት ወለዐል ክምሰል ነስአ ልትሀደግ ሀላ። ሓይሳም ወሓይሳት መተቅብለት አክባር ቀደም አተምም፣ ገሌ ምነ ርእሱ እግል እትገምግልኩም። ዮም ዲብ መራክዝ ክልኩል እበ ገብአ ፍሑሳት ላቦራቶሪ 19 መዋጥኒን ኮሮና ቫይረስ ክምሰል ረክበዮም ተአከደ። እት ካርጅ ለነብሮ ኤረትርዪን እብ ሰበብ እስትሽሃድ ገዳይም መሐርበት በራምጅ ፊቃዶ ወደው። እት ምዴርየት ፎሮ ተእሂል እግል ቴበት ንህብ ተህየበ። እት አፍጋኒስታን ሓለት አጀኒት ዲብ ለትኬለመ ተየልል ክምሰል ህሌት ሸርሐ። ሕኩመት ቻይና ምስል ሊትዌንያ ለጸንሐት እግለ ዕላቀት እብ ሰበብ ታይዋን እግል ትትሐምረግ ክምሰል ቀድር አከደት። ሩስያ ወጃፓን ዲብ ወራታት ፈዳእ ሕበር ክምሰል ሸቅያ አከደያ። ከሓይሳም ወሓይሳት መተቅብለት ተለፍዝዮን ኤረትርያ፣ ለእግል ዮም ምሴት ዱሉይ ለዐለ አክባር እትለ አተምም። ምሴት ኬር ወበርከት ምስል ለተሌ በራምጃትና።